ဒီကြိုးပါလို့တန်လေးလုပ်လို့ရမယ်အဲ့ဒါကိုလည်းလေးစားပေးကြပါမယ်တန်လေးမိခါပါသူတို့နေရာစမထားလို့ရမယ်ဒါကွာဆလမ်ပေါ့ကွာကိုလိုရင်းအောင်ဆလမ်မှတ်တာလေးရှိတယ်ဒါနဲ့အောက်မှာအောက်မှာပေါ်နေတဲ့ဒီဘားရဲကောင်ကတက်တက်ထဲအောင်ကွာဒီဘားကောင်လည်းသွားပြောင်းမှာဖြစ်လို့ရတယ်ဒီကောင်ကိုတက်လိုက်စတစ်ကောင်တက်လိုက်โอเคအဲ့တော့နောက်မှာ test sorry ဒီဘားကောင်ကိုတက်လိုက်တယ်ဒီနောက်မှာဆောက်တက်လိုက်တယ်ဒီပေါ်မှာဒီပုံလေးနဲ့တက်လိုက်โอเคနောက်ကဟာရတယ်ကိုဖြစ်တယ်နော်ဒီဒီပုံလေးပါလိုက်တာโอเคဒါကွာအဖက်ဒီမှာဒီအဖက်ဒီကတွေ့ရတယ်ဒီပုံကိုပဲသွားရပါလေအကုန်လုံးအဖက်ဒီလိုက်โอเคဒါပါဟဲ့နောက်မှာပြောင်းလိုက်ညီများလေးนี่เอาเลยจ้างไว้ป่ะตามท่านเนี่ยย้ายไปบ้างโอเคเออเนาะเนาะได้ไปจ้างเลยแล้วก็มาฟิตได้เลยใช่มั้ยนะติดตรงนี้ป่ะแล้วเนาะแบ็คกราวด์แบ็คกราวด์มาสักชิ้นป่ะชิ้นที่ไหนโอเคเราทําในนี้เอาไปทายโอเคมาเราจะขอไลน์ด้วยแล้วก็จ้างนะครับเนาะนะอีเมจนี้ใช่มั้ยอีเมจก็จะใช่ก็ได้ขึ้นมาก่อนนะครับขึ้นมาแล้วจะจ้างนะโอเคครับเราจะมาเลยทีมานี้มาอัพโหลดขายเลยป่ะขายอัพโหลดเลยอย่างนี้ก็ไปมาท้าชิ้นเลยแล้วเราเสีย